ນີ້ກໍຄືງານຈອບຂອງທີມງານເຮົາເນາະ ຊັ້ນໜຶ່ງ 21 ຫ້ອງທຸກຄົນ. ນີ້ແຫຼະຂ້ອຍເຮັດຢູ່ງາມວງວານນີ້ເນາະ ຊັ້ນໜຶ່ງ 21 ຫ້ອງເນາະ ຂ້ອຍໄດ້ສອງຊັ້ນ ສອງຊັ້ນກໍຕົກຢູ່ປະມານ 42 ຫ້ອງທຸກຄົນ. ທີມງານເຮົາກໍເຮັດແບບຈວດຈາດຫັ້ນນະທຸກຄົນ ແບບວ່າສ້າງເກີນຮ້ອຍວ່າຊັ້ນຊະ. ທີມງານເຂົາກໍຮ້ອຍຄືກັນທຸກຄົນ ແຕ່ວ່າເຂົາເອົາງານບໍ່ທັນເນາະ ເຂົາກໍປັນງານໃຫ້ຂ້ອຍເຮັດ. ຂ້ອຍກຳລັງຫາງານຫາການໃໝ່ໆຢູ່ກັບລູກພີ່ຂ້ອຍແຫຼະ ກັບທີມງານຂ້ອຍແຫຼະ ຫ້າຄົນແຫຼະທຸກຄົນເອີຍ. ຢູ່ໃສນີ້ກະແປັບດຽວທຸກຄົນ ພວກຂ້ອຍເຮັດກະ ແຕ່ຖ້າຂອງມີ ອັນນີ້ຄືຂອງຂາດແດ່ ຂອງບໍ່ຂາດແດ່ທຸກຄົນ ກໍໃຊ້ເວລາດົນເຕີບເນາະ ຈັ່ງແລ້ວສອງຊັ້ນນະກະ. ແລະກະລາຄານີ້ກໍເປັນກັນເອງທຸກຄົນເອີຍ ຖືກກໍເຮັດໃຫ້ ແພງກໍເຮັດໃຫ້ທຸກຄົນ ເພາະວ່າຄົນກັນເອງນະ ເຮົາຮູ້ກັນເນາະ ແບບວ່າລູກພີ່ນີ້ກໍເຄີຍຮູ້ຈັກກັບຂ້ອຍຢູ່ເນາະ ຕາມທາງອອນລາຍແຫຼະທຸກຄົນ ແບບວ່າຕ່າງຄົນຕ່າງຕິດຕາມກັນນະທຸກຄົນ. ຫຼາຍຄົນຫຼາຍໆ ອັນສະຕອກສະຕັບທີ່ວ່າບໍ່ຮູ້ຈັກກັບທີມງານຂ້ອຍກະບໍ່ເຊື່ອສີໄມ້ລາຍມືດອກເນາະ ແຕ່ຜູ້ໃດໄດ້ຮູ້ຈັກ ຫຼືວ່າໄດ້ຮ່ວມໝວກຮ່ວມງານກັບຂ້ອຍແຫຼະ ກະຖືວ່າ ໂອ້ຍ ບອກໄດ້ເລີຍວ່າ ນີ້ແຫຼະກໍຄືວ່າສຸດຍອດຄືກັນທຸກຄົນເອີຍ ສຳລັບທີມງານຂ້ອຍເດີ. ທີມງານຂ້ອຍກໍບໍ່ຫຼາຍຄືຂ້ອຍວ່າແຫຼະ ຫ້າຄົນເນາະ ແຕ່ວ່າຂ້ອຍເອົາງານເອົາການຢູ່ເດ້ ເພາະວ່າຂ້ອຍບໍ່ໄດ້ຮັບໝົດຕອກໝົດຕຶກເນາະ ຂ້ອຍຊິຮັບເປັນຫ້ອງເນາະ ນ້ຳຖິ້ງນ້ຳດີບໍ່ກໍວ່າກັນໄປເນາະ. ແນວອື່ນແນວໃດຂ້ອຍກໍບໍ່ເອົາ ບາງຄັ້ງບາງຄາວກະ ຕົວໃດທີ່ວ່າບໍ່ເປັນລາຄາ ຫຼືວ່າບໍ່ມີລາຄາກະ ນັ້ນແຫຼະທຸກຄົນ. ເຮົາເປັນຜູ້ຮັບເໝົາ ເຮົາຕ້ອງສະເລ່ຍເນາະ ຕ້ອງສະເລ່ຍໃຫ້ເປັນວ່າ ຕົວໃດຄວນເຮັດ ຕົວໃດບໍ່ຄວນເຮັດເນາະ ເຮົາຈັ່ງຊິຢູ່ລອດເນາະ. ກະຊັ້ນແຫຼະ ເຮົາເຮັດໝົດທຸກຢ່າງກໍບໍ່ໄຫວຄືກັນພີ່ນ້ອງ. ຄືຈັ່ງຊີ້ແຫຼະ ບາດມື້ຂອງເຂົ້າຂອງບໍ່ເຂົ້າກະເຈັບໂຕເຮົາເອງຫັ້ນແຫຼະທຸກຄົນ ເພາະວ່າເຮົາເຮັດການເຮັດງານເຮົາ ມັນບໍ່ໄດ້ຕາມເປົ້າ ເຮົາກະເຈັບໂຕແນ່ນອນທຸກຄົນ.